ଆରେ ବୃନ୍ଦାବନେ କେଡ଼େ ରାଗେ ବାଜୁଛେ ମୁରଲୀ ହୋ, ହୋ। ମୁଇଁ ମଜୁର ଚୁଲିଆ ବନମାଲୀ। ହେ ମୁଇଁ ମଜୁର ଚୁଲିଆ ବନମାଲୀ। ଆରେ ସୁଦାମା ସୁବଲ ମିଶି। ଆଚ୍ଛା, ଆଚ୍ଛା। ଆରେ ସୁଦାମା ସୁବଲ ମିଶି ମାରୁଥିସନ୍ ତାଲି ହୋ, ମୁଇଁ ମଜୁର ଚୁଲିଆ ବନମାଲୀ। ହେ ମୁଇଁ ମଜୁର ଚୁଲିଆ ବନମାଲୀ। ହେ ମୁଇଁ ମଜୁର ଚୁଲିଆ ବନମାଲୀ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା ହୋ, କାଣା ହେଇଛେ ଜାଣିଛ? ଆରେ ବୃନ୍ଦାବନେ କେଡ଼େ ରାଗେ ଆରେ ବୃନ୍ଦାବନେ କେଡ଼େ ରାଗେ ବାଜୁଛେ ମୁରଲୀ ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ହରି ବୋଲ ହୁଲାହୁଲି। ହରି ବୋଲ ହୁଲାହୁଲି ପଡୁଛେ ଉଛୁଲି ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ଏ ବୃନ୍ଦାବନେ କେଡ଼େ ରାଗେ ବାଜୁଛେ ମୁରଲୀ ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ସଖା ହୋ, ଆର୍ କାଣା ହେଇଛେ ଜାଣିଛ? ଆରେ କଲା କୁଚି କୁଚି ବାଲା ମଜୁର ଝାନି ହୋ, ମଜୁର ଝାନି। ସଖୀ ସହୋଦର ସାଙ୍ଗେ ଖେଲୁଛି। କଲା କୁଚି କୁଚି ବାଲା ମଜୁର ଝାନି, ମଜୁର ଝାନି। ସଖା ସହୋଦର ସାଙ୍ଗେ ଦୁଲୁଥିସି ଦୁଲି, ଦୁଲୁଥିସି ଦୁଲି। ସୁଦାମା ସୁବଲ ମିଶି। ଆରେ ସୁଦାମା ସୁବଲ ମିଶି ମାରୁଥିସନ୍ ତାଲି ହୋ, ମଜୁର ଚୁଲିଆ ବନମାଲୀ। ମଜୁର ଚୁଲିଆ ବନମାଲୀ। ସୁଦାମା ସୁବଲ ମିଶି ମାରୁଥିସନ୍ ତାଲି ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ଆରେ ବୃନ୍ଦାବନେ କେଡ଼େ ରାଗେ। ଆରେ ବୃନ୍ଦାବନେ କେଡ଼େ ରାଗେ ବାଜୁଛେ ମୁରଲୀ ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରାଗେ ବାଜୁଛେ ମୁରଲୀ ହୋ, ମଜୁର ଚୁଲିଆ ବନମାଲୀ। ଏ ମୁଇଁ ମଜୁର ଚୁଲିଆ ବନମାଲୀ। ସଖା, ତେରେ ବାବୁ, ଏବେ ମତେ ଜାଣି ପାରଲ ତମେ? ଏଛେନ୍ କା? ହଁ ସଖା। ମୁଇଁ ମୁଇଁ ତ ପିଲା ଡାଉଟ୍ କରୁଛେଁ, କେନ୍ତା ଜାନମି? ଆଚ୍ଛା, ମତେ ଡାଉଟ୍ ସେ ଡାଉଟ୍ କରି ଯାଉଛ ବାବୁ। ହଁ, ହଁ। ସଖା। ହଏ। କାଣା ହେଇଛେ ଜାଣିଛ? କାଁ ହେଇଛେ? ହରି ହେ ଜୟ ଲଲିତ ଖେଳ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଘନଶ୍ୟାମ ରାଧିକା ବର ହେ ତମ ପାଦେ ରହୁଛି। ନିଶ୍ଚିନ୍ତରେ ଥାଉ ତମ ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ ଦୀନବନ୍ଧୁ। ହରି ହେ କହିବି କୃଷ୍ଣ ଚରିତ ଦୀନବନ୍ଧୁ ହେ। ସଖା। ହଁ, ହଁ। ତୋରେ ବାବୁ, କାଣା ହେଇଛେ ଜାଣିଛୁ? କାଁ ହେଇଛେ? ସଖା। ହଁ, ହଁ। ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ଆଏ? ଆଜି ମୁଇଁ ଯମୁନା କୂଲକୁ ଯାଇଥିଲି, ସଖା। ଆଚ୍ଛା, ସେନୁ କେନ୍ତା ହେଲା? ସେନୁ କାଣା ହେଲା ଜାଣିଛୁ ସଖା? କେନ୍ତା ହେଲା? ସେ ଗୋପପୁର ମୁଁ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ସଖା। ଏ ବା, କେନ୍ତା କେନ୍ତା ବୋଲେ? ମୋର ମନ ଠିକ ନାଇଁ ନା ସଖା। ସବୁବେଲେ ମତେ ସେ ରାଧାର ଚେହେରା ମୋର ଆଖିରେ ଝୁଲି ଯାଉଛି ବାବୁରେ। ରାଧାର ଚେହେରା? ହଁ ସଖା। ଯାହାକେ ଦେଖିଲେ। ସଖା। ହଁ। କାଣା କରମି ବୋଲଛି? କେନ୍ତା କର୍ମା ବୋଲଛ? ତମେ କିଛି ଉପାୟ ଜାଣିଛ ସଖା? ବୋଲେ ମତେ ଯୋ ବୋଲଛ? ହଁ ସଖା। ମୁଇଁ କେହେନ୍ତାଟା ବୋଲେ ନାଇଁ ରେ ବୁଆ। ହେଲେ ଗୁଟେ କଥା ରେ ବାବୁ। ଆଁ? ତମେ ଟିକେ ଯିବ। ମୁଇଁ? ହଁ ସଖା। ମୋର୍ ଦ୍ୱାରା ନାଇଁ ହେବାର୍ ନ ବୁଆ। ତମର ଦ୍ୱାରା ନାଇଁ ହେଇପାରେ? ହଁ, ହଁ। ସଖା। ହଁ। ମୁଇଁ କାଣା କରମି ବୋଲଛି? କେନ୍ତା କରମି ବୋଲଛ? ମୋର୍ କିଛି ବୁଦ୍ଧି ନାଇଁ ଦିଶବାର ସଖା। ବୋଲେ, କିଛି ନାଇଁ ଦିଶବାର ତାର୍? ହଁ ସଖା, ମୁଇଁ କାଣା କରମି ବୋଲଛି? କେନ୍ତା କରମି? କାଣା ହେବା ସଖା? ଆଁ? କେନ୍ତା କରମି ଜାଣିଛୁ? ତମେ ଭଗବାନ ଲୋକ୍ ଯଦି ନି ସୁର୍ ପାଇବାର ବୋଲେ ମୁଇଁ ହେଲେ କାଁ କରମି? ସଖା। ଆଁ? ତାହେଲେ ଗୁଟେ ଉପାୟ କରବାର ପଡ଼ବା ରେ ବାବୁ। ହଁ, ହଁ, ହଁ। ମୋର୍ କିଛି ବୁଦ୍ଧି ନାଇଁ ଦିଶବାର ସଖା। ମୋରଟା ବି। କାଣା ହେଇଛେ ଜାଣିଛ? କେନ୍ତା? ଆରେ କିଏ ଆଣି ଦେବା ମତେ ଚୁଲି? ଏ ବାଜରେ କିଏ, କିଏ? ଭାବି ଭାବି ମନେ ମୁଇଁ ଭାବି ଭାବି ମନେ। ଭାବି ଭାବି କଲେଜା ହେଉଛେ ହାନି। ଦୁଃଖର ଭାବନା କିଏ ଆନି ଦେବା ମନ ଜାନି। ଦୁଃଖର ଭାବନା କିଏ ଆନି ଦେବା ମନ ଜାନି। ହେ ବିଚରା ନିଶି, ହେ ବିଚରା। କିଏ ଆନି ଦେବା ମନ ଜାନି। ସଖା ହୋ, ଇ ମୋର୍ ମନକେ ଜାନି କରି କିଏ ଆନି ଦିବା ବୋଲଛେ, ମୋର୍ ମନର କଥା ବୁଝି ପାରବା, ମୋର୍ ଦୁଃଖର କଥା ବୁଝି ପାରବା। ସଜନୀ, ତମେ ଟିକେ ଯିବ। ବାବୁରେ, ତମେ ତ କହୁଥିଲ। ନାଇଁ ସେ, ତୁଇ ମାର ଫାର। ତ ବାବୁରେ, କିଏ ଆନି ଦେବା ମନ ଜାନି, କିଏ ଆନି ଦେବା ମନ ଜାନି। ଭାବି ଭାବି ମନେ ମୁଇଁ ଭାବି ଭାବି ମନେ। ଭାବି ଭାବି କଲେଜା ହେଉଛେ ହାନି। ଦୁଃଖର ଭାବନା କିଏ ଆନି ଦେବା ମନ ଜାନି, କିଏ ଆନି ଦେବା ମନ ଜାନି। ସଖା ହୋ, ଆରେ କାଣା ହେଇଛେ ଜାଣିଛ? କାଁ ହେଇଛେ? ଆରେ ପୂର୍ଣ୍ଣଚନ୍ଦ୍ର ପ୍ରାୟ ରୂପ, କାଣା ହେଇଛେ ଜାଣିଛ? କାଁ ହେଇଛେ? ସେ ପୂର୍ଣ୍ଣ ଦେବ ପୁରା ତାର ହଁ, ହଁ, ହଁ। ଚନ୍ଦ୍ରମୁଖ ଦିଶୁଛେ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ମୁଇଁ ରହି ନି ପାରୁଛେ ସଖା। ହଁ। କାଣା ହେଇଛେ ଜାଣିଛ? କାଁ ହେଇଛେ? ଆରେ ପୂର୍ଣ୍ଣଚନ୍ଦ୍ର ପ୍ରାୟ ମୁଖ ଦେହ ତାର। କସ୍ତୁରୀ ପରି ବାସନା। ଆଚ୍ଛା ରେ। ଏ ସ୍ୱର୍ଣ୍ଣ ଚମ୍ପା ପରି ରୂପ କାନ୍ତି ତାର। ପଦ୍ମ ଫୁଲ ହସି ସିନା। ଭାବି ଭାବି ମନ, ଭାବି ଭାବି ମନେ। ଭାବି ଭାବି ମନେ, ମୁଇଁ ଭାବି ଭାବି ମନେ। ଆରେ ଭାବି ଭାବି ମନେ, ମୁଇଁ ଭାବି ଭାବି ମନେ ହୋ, ଭାବି ଭାବି ମନେ। କାଣା ହେଇଛେ ଜାଣିଛ? ଆରେ ଭାବି ଭାବି କଷ୍ଟ ହେସି ହୁରଗୁନି। ଭାବି ଭାବି କଷ୍ଟ ହେସି ହୁରଗୁନି। ଦୁଃଖର ଭାବନା କିଏ ଆନି ଦେବ ମନ ଜାନି, କିଏ ଆନି ଦେବ ମନ ଜାନି। ତ ବାବୁରେ, ଏଥି ପ୍ରମାଣ ସହ ଆମର ପ୍ରଶ୍ନ ଆଇଛେ। ଗୁଟେ ଆଜ୍ଞା ଆସିକରି ଦିଗରେ ଯାଇଥିଲେ, ହେଲେ କାଁ ବୋଲି କହିଛନ୍ ଜାଣିଛ? ବଡ଼ ଦୁଃଖର କଥା ରେ ବାବୁ। କାଣା ବୋଲିଛନ୍ ଜାଣିଛ? କାଁ ବୋଲଛନ୍? ଏଟା ପୁରାଣର ପ୍ରମାଣ ଦେବ ବୋଲିଛନ୍। ପୁରାଣରେ? ହେଲେ ଗୁଟେ କଥା ରେ ବାବୁ, ରାବଣ ନେଇଥିଲା ସୀତାକେ ଚୁରେଇ କରି, ନା ସୀତା ନେଇଥିଲା ରାବଣକେ ଚୁରେଇ କରି? ବାଃ। ରାବଣ ନେଇଥିଲା ସୀତାକେ ଚୁରେଇ କରି, କି ସୀତା ନେଇଥିଲା ରାବଣକେ ଚୁରେଇ କରି? ଆଚ୍ଛା, ଆଚ୍ଛା, ମରିଗନୁ ବୁଆ। ବାବୁ, ଏଟା ମୁଇଁ ବି ଛୋଟ ଦିନୁ ଦେଖି ଆଣୁଛେ ଯେ ସବୁବେଲେ ସୀତା ଚୁରି ବୋଲସନ୍, ରାବଣ ଏକା ନେଇ କରି ଯାଏସି। ସୀତା ଚୁରି ବୋଲସନ୍। ସୀତା ଚୁରି ବୋଲସନ୍। ମାନେ ସୀତାକେ ଚୁରେଇଥିଲା ରାବଣ ବୋଲସନ୍। ହଁ। ହେଲେ ଗୁଟେ କଥା ଆଜ୍ଞା, ଏଟାକେ ଡବଲ ପଚରେଇଛନ୍, ଜାଣିକରି ବି ମତେ ପଚରେଇଛନ୍, ତାକର ମନେ କିଛି ସନ୍ଦେହ ଅଛି। ବେଶ, ବେଶ। ତେଣୁକରି ମତେ ସେ ଆଜ୍ଞା ପଚରେଇଛନ୍। ହଁ। ତ ରାବଣକେ ସୀତା ଚୁରେଇ ନେଇଛେ। ଆଚ୍ଛା, ଆଚ୍ଛା। କି ସୀତା ରାବଣକେ ଚୁରେଇ ନେଇଛେ? ହଁ, ହଁ, ହଁ। କେଡ଼େ ଦୁଃଖର କଥା, ସୀତା ରାବଣକେ ଚୁରେଇଛେ। ଏ ବା, ହେଟା ଯଦି କହେତା ବୋଲେ ମୁଇଁ ବି ଟିକେ ଧନ୍ୟ ହେତି ଆର୍ କୃତକୃତ୍ୟ ହେତି। ତ ବାବୁରେ, ହଁ। ବଢ଼ିଆ ପ୍ରଶ୍ନଟେ ପଚରେଇଛନ୍। ହଁ। ଯାହା ବି ପଚରେଇଛନ୍, ଭୁଲ ଥିଲେ କ୍ଷମା କରବେ ସେ ଆଜ୍ଞା। ହେଟା ମୁଇଁ ତ ଆମେ ଯାହା ଜାଣିଛୁ, ତାହା ହିସାବେ କର୍ମା। ମୁଇଁ ବି ତ କେତେ ଲୋକ କେତେ କଥା ବି କହେବେ, କେତେ ଦର୍ଶକ ଆଜ୍ଞା ବି କିଛି କହେବେ। ହଁ, ହଁ। ହେଲେ ଆମେ ପୁରାଣର ପ୍ରମାଣ ଦେମା। ତ ପୁରାଣର ହିସାବେ ଯିମା। ବେଶ, ବେଶ। କାଣା ହେଇଛେ? କାଣା ହେଇଛେ? ତ ବାବୁରେ। ହଁ, ହଁ। ଶୁଣରେ ସଜନୀ ପଚାରିଲା କଥା, କହୁଛି ମୁଇଁ ଉତ୍ତର। ଆଚ୍ଛା। ଆରେ ଶୁଣରେ ସଜନୀ, ଏ ପୂର୍ବର ବାଣୀ ଦେଉଛି ମୁହିଁ ଉତ୍ତର। ତ ବୈକୁଣ୍ଠପୁରରେ ରାମାୟଣ ଲେଖା ଅଛି ପଦ ସେହିଠାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବୈକୁଣ୍ଠ ରାମାୟଣ ପୁରାଣରେ ପ୍ରମାଣ ଅଛେ। ତ ବାବୁରେ, ସେଇ ରାମାୟଣର କଥା, ରାମାୟଣ ପୂର୍ବ ପ୍ରଥମ ଭାଗ। ବେଶ, ବେଶ। ରାମାୟଣ କେତେଟା ଅଛେ ଜାଣିଛ ବାବୁ? କିଏ ଜାଣିଛେ ବୁଆ? ଇଥିର୍ଲାଗି କହେସନ୍, ସାତ ଖଣ୍ଡ ରାମାୟଣ ସରିଗଲା, ସୀତା ମାଇ କି ଏନ୍ରା ଜଣା ନାଇଁ ଗଲା। ଏ ପ୍ରଭୁ। ତ ବାବୁରେ, ମୁଇଁ କେତେଟା ଯେ ସେ ରାମାୟଣ ଯଦି ପଢ଼ିଥିତି। ହଁ ସଖା, ତ ସେହି ରାମାୟଣଙ୍କର କଥା, ପ୍ରଥମ ଭାଗର ସେହି ରାମାୟଣଙ୍କର କଥା ମୁଇଁ କହୁଛେଁ। ହଁ, ହଁ, ହଁ। କାଣା ହେଇଥିଲା? କାଣା ହେଇଛେ? ଆଉ ବୈକୁଣ୍ଠପୁରରେ ଦେବଗଣ ମିଶି କରିଲେ ଏକ ଯେ ସଭା। ରେ ରାବଣ ପାଇଛି ଅମର ବର। ଆହେ ମୋର ସୁଜନର। ଶୁଣ କହୁଛି ସେଥି ଉତ୍ତର, ଶୁଣ କହୁଛି ସେଥି ଉତ୍ତର, ଆହେ ମୋର ସୁଜନର। ତ ଯେତେବେଲେ ସଖା କାଣା ହେଇଛେ ଜାନିଛ? ହଁ, ହଁ, ହଁ। ତ ସେବେ ତ ଦେବଗଣ ସଭା କରିଛନ୍। ଆଚ୍ଛା। ସମସ୍ତେ ଦେବଗଣ କାଁ ବୋଲି ସଭା କରିଛନ୍? କାଁ ବୋଲି? ଆରେ ବ୍ରହ୍ମାକେ ତପସ୍ୟା କରି କରି ରାବଣ ଅମର ବର ପାଇଯାଇଛେ। ତ କାଁ ବୋଲି କରି ଅମର ବର ପାଇଛେ ରେ ବାବୁ? ଯେତେବେଲେ ଘୋର ତପସ୍ୟା କରି କରି ରାବଣ ଗୁଟେ ବର ମାଗିଥିଲା, କାଁ ବୋଲି କରି? କାଁ ବୋଲି? ତ ବ୍ରହ୍ମାକେ କହିଥିଲା, ହେ ପ୍ରଭୁ, ମତେ ଦେବ ଦାନବ ଏହି ପଶୁ ଜନ୍ତୁ କିହେ ମତେ ମାରି ନାଇଁ ପାରୁଥିବେ, ବେଶ, ବେଶ। ନା ଅସ୍ତ୍ରରେ ନା ଶସ୍ତ୍ରରେ ମୁଇଁ ମରମି। ଆଚ୍ଛା, ଆଚ୍ଛା। ତ ତିନି ପୁରରେ ଜୟ କରମି, ମତେ ଏନ୍ତା ବର ଦିଅ ପ୍ରଭୁ। ବେଶ, ବେଶ। ତ ଯେତେବେଲେ କହିଛନ୍, ହଁ। ତଥାସ୍ତୁ, କଲ୍ୟାଣ କରିଛନ୍। ବେଶ। ହେଲେ ଗୁଟେ କଥା ରେ ବାବୁ, କେନ୍ଟା? ତମେ ତ ସବୁ ବର ମାଗଲ। ହଁ। ହେଲେ ଗୁଟେ ମାନବର ମାରବା ବୋଲି କେନ୍ତା ଭାବି ନି ପାରବା। ଆଚ୍ଛା, ଆଚ୍ଛା। ତ ସାଙ୍ଗେ ସାଙ୍ଗେ ଉତ୍ତର ଦେଇଛନ୍। ହଁ। କିଏ ଜାଣିଛ? ରାବଣ। କାଁ ବୋଇଲେ? ହେ ପ୍ରଭୁ, ଏହି ଯଦି ଦାନ ଦାନବ ତ ଦେବଗଣ ମତେ ମାରି ନାଇଁ ପାରବେ, ଇ ତୁଚ୍ଛ ମନୁଷ୍ୟ ମତେ ଗୁଟେ ମାରି ପାରବା? ଆଚ୍ଛା, ଆଚ୍ଛା। ଇ ସାଧାରଣ ତ ରେ ବାବୁ, ହଁ। କାଣା କରସନ୍? ଅର୍ଡିନାରୀ। କେନ୍ତା? ଆମର ଇଂଲିଶ ୱାର୍ଡ ଅର୍ଡିନାରୀ ମିନ୍ସ। ହଁ, ହଁ। ସେଇ ମାନବ ମତେ ମାରି ପାରବା କି ପ୍ରଭୁ? ଆଚ୍ଛା। ନାଇଁ ବୋଲିକରି ହସି ଦେଇଛେ। ହଁ, ହଁ, ହଁ। ତ ସେଇ ସମୟରେ ବୈକୁଣ୍ଠପୁରରେ ଦେବମାନେ ତ ସଭା କରିଛନ୍, ସେଇ ସଭାରେ କାଣା କରିଛନ୍? କାଁ କରିଛନ୍? ତ ରାମ ଭଗବାନ ଯେତେବେଲେ ଜନ୍ମ ହେବେ ଏହି ତ୍ରେତୟା ଯୁଗରେ, ବାବୁ ଗୁଟେ ଅର୍ଡିନାରୀ, ମାନେ ଗୁଟେ ମନୁଷ୍ୟ ଜନ୍ମ ହେବେ, ମାନବ ଜନ୍ମ ନେବେ। ବେଶ, ବେଶ। ମାନବ ଜନ୍ମ ନେଇକରି ପୂର୍ବେ କାଣା ହେଇଥିଲା ଯେ ସେଇ ପୂର୍ବେ ଯେନ୍ଟା ହେଇଥିଲା ଘଟଣା, ଆଚ୍ଛା, ଆଚ୍ଛା। ବଦଲା ନି ପାରବେ କେଁ ବା? ନାଇଁ ହେଇପାରେ। ମାନବ ହେଇକରି ଭଗବାନ ସାଙ୍ଗେ ଲଢ଼ି ପାରବେ? ଲଢ଼ି ପାରବେ? ନାଇଁ ହେଇପାରେ। ତ ମାନବ ଯେତେବେଲେ ଭଗବାନ ଯଦି ବି ରାମ ଜନ୍ମ ହେଇଛନ୍, ତ ସେହି ସମୟରେ କାଣା ହେଇଛେ ରେ ବାବୁ? କାଁ ହେଇଛେ? ଯେତେବେଲେ ଜନ୍ମ ହେଇଛନ୍, ଆସିକରି ଦଶରଥ ଘର ରାଜାରେ ଘରରେ ଅଛନ୍। ହଁ, ହଁ, ହଁ। ସେହି ତ ରାଜା ପୁତ୍ର ହେବ। ଆଚ୍ଛା। ସେ କାଁ ହେଲା ଯେ ବନକେ ଯିବା? ବେଶ, ବେଶ। ଗୁଟେ ରାଜା ପୁତ୍ର ହେଇକରି କାଁ ହେଲା ଯେ ବନକେ ଯିବାରେ? ବେଶ, ବେଶ। ତାର ବନକେ ଯିବାର ନାଇଁ। ନାଇଁ ନ। ଆରେ ଅଚିନ୍ତା ମୁଇଁ ରାଜା ପୁତ୍ର, ମୁଇଁ କାଁ ହେଲା ଯେ ଲୋକନ ମାର୍ ଲାଗମି? ଏହି ମୋର ପରଜାକେ ମୁଇଁ ପାଲିକରି ଅଚିନ୍ତାରେ ରହେମି। ହଁ, ହଁ, ହଁ। କାଁ ହେଲା ଯେ ମୁଇଁ ବନକେ ଯିମି? ବେଶ। ଆର୍ ରାବଣନ ମୁଇଁ ଦୋସ୍ତ, ଇଟା ଗର୍ଦାରେ ହେମି। ହଁ, ହଁ। ନାଇଁ ଯାଇ। ହଁ। ତ ତେଣୁ କରି କାଣା କରିଛନ୍? କେନ୍ତା କଲେ? ତ ସେନେ କହିଛନ୍ ସୀତା, କାଁ ବୋଲି କହିଛନ୍? କାଁ ବୋଲଛନ୍? ମାତା ଲକ୍ଷ୍ମୀ। ହଁ। ଲକ୍ଷ୍ମୀ କହିଛନ୍, ହଁ, ହଁ। ସବୁ ଦେବଗଣକେ, ମତେ ତମେ ଆଜ୍ଞା ଦିଅ, ମୁଇଁ ଯାଇକରି ସାହାଯ୍ୟ କରିବି। ବେଶ, ବେଶ। ତ ସେଇ ସମୟରେ କାଣା ହେଇଛନ୍? କେନ୍ତା ହେଲା? ମୁଇଁ ଏବେ ଏକା ଯାଇକରି ଜନି ଜନ୍ମ ନେବି। ହଁ, ହଁ। ତ ସୀତାକେ କହିଛନ୍, ନାଇଁ ସୀତା, ତମେ ଯଦି ଜନି ଜନ୍ମ ହେବ, ଇ କଥା ମାନେ ସବୁ ଭୁଲି ଯିବ। ବେଶ। ତମେ ଗୋଟେ ସାଧାରଣ ମାନବ ଜନ୍ମ ହେବ। ଆଚ୍ଛା, ଆଚ୍ଛା। ଆର୍ ତମେ ରାବଣକେ ମାରି ପାରବ? ନାଇଁ। ନାଇଁ। ତେଣୁ କରି ତ କାଣା ବୋଲିଛନ୍? କାଁ ବୋଲଛନ୍? ସୀତା କହିଛନ୍, ହେ ପ୍ରଭୁ, ତାହେଲେ ମୁଁ ଜନିରେ ଜନ୍ମ ନାଇଁ ନିଏ, ମୁଇଁ ଧରତୀରୁ ଜନ୍ମ ନେମି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଧରତୀରୁ ଯେତେବେଲେ ଜନ୍ମ ନେଇଛନ୍, ହଁ, ହଁ। ଆଜି କହେସନ୍ ଗୁଟେ ବହୁତ କଥା ଲୋକ କହେସନ୍, ବହୁତ ଆଜ୍ଞା ମାନେ ବି କହେସନ୍ ଯେ ରାବଣର ଗର୍ଭ, ତାର ଋଷିମାନଙ୍କ ରକ୍ତରୁ ନେଇକରି ରାବଣ ରଖିଥିଲା, ରାବଣର ରକ୍ତକେ ସେ ମାନେ ରଖିଥିଲା, ରକ୍ତକେ ମନ୍ଦୋଦରୀ ପିଇକରି ଜନ୍ମ ହେଇଯାଇଛେ। ନାଇଁ ରେ ବାବୁ। ହଁ, ହଁ। ମୋର୍ ହିସାବେ ନାଇଁ ହେଇପାରେ, ହେଲେ ଧରତୀରୁ ଜନ୍ମ ନେଇଛନ୍ ଡାଇରେକ୍ଟ। ଆଚ୍ଛା, ଆଚ୍ଛା। ଗୁଟେ କଳସରେ ଭରି ହେଇକରି ଡାଇରେକ୍ଟ ଜନ୍ମ ନେଇଛନ୍। ହଁ, ହଁ। ତ ଜନକ ରାଜା ଯେତେବେଲେ ନଙ୍ଗଲ ଜୁତୁଥିଲେ, ସେ ସମୟରେ ସେ ମାଠିଆ କଳସଟା ବାହାରି ଯାଇଛେ। ଆଚ୍ଛା। ସେନେ ସୀତା ରୂପରେ ଜନ୍ମ ହେଇଛନ୍। ହଁ, ହଁ। ତ ସେଇ ସୀତା କାଣା ହେଇଛନ୍? ସେଇ ଜଗତ ଜନନୀ ସବୁ ଜାଣିଥିଲେ। ଆଚ୍ଛା। ସବୁ ଜାଣିଥିଲେ ଯେ ମୁଇଁ ଜନ୍ମ ହେଇଛେ ଯେହେତୁ, କେନ୍ କାରଣ? ଏହି ରାକ୍ଷସକୁ ମାରବାର କାରଣ। ମାରବାର ଲାଗି। ମୁଇଁ କେନ୍ତା କରି ମାରି ପାରମି? ତାକର ମନେ ସବୁବେଲେ ସେଟା ଭାବୁଥିଲେ। ଆଚ୍ଛା, ଆଚ୍ଛା। ଇ କଥା ରାମ ନାଇଁ ଜାଣିଥିଲେ। ହଁ, ହଁ। ତ ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ପରଶୁରାମ ଯେବେ ଆସିଲା ସମୟେ, ଆରେ ପରଶୁରାମ ଯେବେ ଆସିଲା ସମୟେ ଶିବ ଧନୁକୁ ଧଇଲେ। ଶିବ ଧନୁ ଧରି ତାଙ୍କ ଆଗରେ ଛିଡ଼ା ହୋଇ। ଯେତେବେଲେ ପରଶୁରାମ ଆଉଛନ୍ ବୋଲି ଯେତେବେଲେ ଜାନି ପାରଲେ, ଆଚ୍ଛା, ଆଚ୍ଛା। ତ ସୀତା ଲକ୍ଷ୍ମୀ, ସେ ଜଗତ ଜନନୀ, ଆଚ୍ଛା। ସେ କେବେ ଜନିରୁ ଜନ୍ମ ନାଇଁ, ସେ ସବୁ କଥା ଜାଣିଛନ୍। ହଁ, ହଁ, ହଁ। ତ ଭଗବାନ ରୂପରେ ସେମାନେ ଅଛନ୍। ବେଶ। ତେଣୁକରି ଯେତେବେଲେ ପରଶୁରାମ ଆଉଛନ୍ ବୋଲି ଜାଣିଛନ୍, ସେଇ ସମୟରେ ଟପ୍ କରି ଧନୁକୁ ଧରି ପକାଲେ। ହଁ, ହଁ, ହଁ। ଆଉ ଧନୁକୁ ଧରିକି ଟେକୁଛନ୍। ହଁ, ହଁ। ସେଇ ସମୟରେ ଆସିକି ଦେଖି ଦେଇଛନ୍ ପରଶୁରାମ, ଆରେ ସୀତା ଧନୁ ଧରିଛନ୍। ଟେକଲା ଟାଇମରେ ଦେଖି ଦେଇଛନ୍। ଦେଖି ଦେଇଛନ୍। ସେଇ ସମୟରେ କାଣା କହୁଛନ୍? କେନ୍ତା ହେଲେ? ଏହି ଝିଅର ଯିଏ ଯୋଗ୍ୟ ହବ, ଏଇ ଧନୁକୁ ଯିଏ ଭାଙ୍ଗି ପାରବ, ଉଠେଇ ପାରବା, ଏଇ ଝିଅକେ ସେହି ବିବାହ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବୁ ଡେଗେରେ, ତେଣୁ କରି ରାମ ଧନୁ ଭଗ୍ନ କରି ସୀତାକୁ ଯେ ବିବାହ ହେଲା। 14 ବର୍ଷରେ ସୀତା ବିବାହ ହୋଇ ରାମ ବନବାସ ଗଲା। ଶୁଣ ଆହେ ମହାଜନ, ଶୁଣ ଆହେ ସୁଜନ, ତୁମେ ଦେଇ କରି ମନ କର୍ଣ୍ଣ ହେ, ତୁମେ ଦେଇ କରି ମନ କର୍ଣ୍ଣ ହେ, ଶୁଣ ହେ ସୁଜନ। ତେଣୁକରି ବାବୁ, ସୀତା ସବୁ ଜାଣିଥିଲେ, ଆଚ୍ଛା। ଜାଣି ଶୁଣିକରି ସେମାନେ ଟାଣି ନେଇଥିଲେ। ତ କାଣା ହେଇଛେ? କାଁ ହେଇଛେ? କୃଷ୍ଣ ଭଗବାନ ସ୍ୱପ୍ନରେ ଆସିକରି ଦିନେ କହିଥିଲେ କୈକେୟୀକେ। କାଁ ବୋଲି କହିଥିଲେ? କାଁ ବୋଲି? ହେ ମାତା କୈକେୟୀ, ତମେ ଯଦି ମତେ ସାହାଯ୍ୟ ନାଇଁ କରବ, ମୁଇଁ ମୋର ଜନ୍ମର ବୃତ୍ତାନ୍ତ ମୁଇଁ କିଛି କରି ନାଇଁ ପାରେ। ଯେହେତୁ ମୁଇଁ ଯେନ୍ କାରଣେ ଜନ୍ମ ହେଇଛେ, ସେ କାରଣ ପୁରା ନାଇଁ କରିପାରେ ମା। ତମେ ଏକା ଏଥିରେ କାରଣ ବନବ। ସ୍ୱପ୍ନରେ କହିଦେଇଥିଲେ, ତମେ କୂଟ କପଟ କରି କରି 14 ବର୍ଷ ଲାଗି ରାମକେ ବନବାସ ପଠାଅ। ଆଚ୍ଛା, ଆଚ୍ଛା। ତେଣୁ କରି ତୋର ବାବୁ ତ ସେହି କଥା ଜାଣିଥିଲେ, ହେଲେ ଗୁପ୍ତରେ ରଖିଥିଲେ, କାହାକେ କହି ନାଇଁ ପାରେ। ବେଶ, ବେଶ। ମତେ ଏଇଟା ଭଗବାନ କହିଥିଲେ, କିଏ ବିଶ୍ୱାସ ନାଇଁ କରନ୍, କାହାକେ କହି ନାଇଁ କରି ବାବୁରେ, ଗୁପ୍ତରେ ରଖିକରି ରଖିଥିଲେ ବୋଲି ତେଣୁ କରି କୈକେୟୀ ନିନ୍ଦା ପାଇଛନ୍। ବେଶ, ବେଶ। ନାହେଲେ କୈକେୟୀ ଏନ୍ତା ମା ନାଇଁ। ହଁ, ହଁ, ହଁ। ତ ତେଣୁ କରି ରେ ବାବୁ, ହଁ, ହଁ। ଯେତେବେଲେ ଶ୍ରୀରାମ ଯେତେବେଲେ ବନବାସ ଯାଉଛନ୍, ବେଶ, ବେଶ। ସେଇ ସମୟରେ ସୀତା ଜାଣିଛନ୍। ହଁ। ଆରେ ଲକ୍ଷ୍ମୀ ଜାଣିଛନ୍, ଜଗତ ଜନନୀ ସେଇ ଜଗତର ମାତା। ଆଚ୍ଛା, ଆଚ୍ଛା। ତ ସେମାନେ ଜାଣିଛନ୍, ଯଦି ମୋର ସ୍ୱାମୀ ଯିବେ, ସେଇ ରାମଚନ୍ଦ୍ର ଯିବେ, କିଛି କରି ନାଇଁ ପାରବେ। ହଁ, ହଁ। ତ ବନବାସ ଯାଇବେ, କାଁ କରବେ? ବାସ୍। ତାକର ପଛେ ମୁଇଁ ଯିବାକେ ପଡ଼ବା। ହଁ, ହଁ। ତ ତେଣୁ କରି ରାମ ପଛେ ଗୁଡ଼େଇଲେ ସାଙ୍ଗେ ଧନୁଷ। ତେଣୁ କରି ରାମର ପଛେ ବୁଲାଇଲେ ଲକ୍ଷ୍ମଣକୁ ସଙ୍ଗେ ଧରି। ପଞ୍ଚବଟୀ ଠାରେ ଘର କରିଲେ ଯେ ଯାଇ କରି ସେହି ରହି। ଆହେ ମୋର ସୁଜନ, ତୁମେ ଶୁଣ ଦେଇ ମନ କର୍ଣ୍ଣ ହେ, ଆହେ ମୋର ସୁଜନ। ତ ବାବୁ, ଛୋଟ କାଗଜ ସିନା ଦେଇଛନ୍, ବେଶ, ବେଶ। ସେ ଛୋଟ କାଗଜରେ କେତେ ଲେଖା ଥିଲା ଜାଣିଛ? ହଁ, ହଁ। ବହୁତ ଗୁଡ଼େ ଅଛି। ବେଶ, ବେଶ। ତ କେଣୁ କାଣା ହେଇଛେ ଜାଣିଛ? କାଁ ହେଇଛେ? ତ ବାବୁରେ, ହଁ, ହଁ। ଜଗତର ମାତା ଜାଣିଥିଲେ, ସେଇ ସମୟରେ ସୁବର୍ଣ୍ଣ ମୁର୍ଗୁଣୀ, କାହାର ବୁଆର ଦିନ ଦେଖିଥିଲୁ ତୁଇ ସୁବର୍ଣ୍ଣ ମୁର୍ଗୁଣୀ ବୋଲି? ସୁବର୍ଣ୍ଣ ମୁର୍ଗୁଣୀ ବୋଲେ ଆମେ ନାଇଁ ଜାନି ବୁଆ। ତ ରାମ ଭକୁଆ କି ସୀତା ଭକୁଆ? କିଏ ଭକୁଆ? ରାମ ଭକୁଆ ନା ସୀତା ଭକୁଆ? ଦୁହେକେ ଦୁହେ କାଁ ବୋଲଛେଁ। ନାଇଁ ରେ ବାବୁ, ତ ରାମକେ ବାଧ୍ୟ କରିଥିଲେ। ଆଚ୍ଛା, ଆଚ୍ଛା। କିଏ କରିଥିଲା? ସୀତା କରିଥିଲେ। ହଁ, ହଁ, ହଁ। ତ ବାବୁରେ, ସୁବର୍ଣ୍ଣ ପରି ଝଲକୁଥିଲା, ସୁବର୍ଣ୍ଣଟା ନାଇଁ ସେ। ହଁ। ସୁବର୍ଣ୍ଣ କାଣା ମୁର୍ଗୁଣୀ ଚରେଇ କେ? ନାଇଁ ଚରେ। ସୁବର୍ଣ୍ଣ ପରି ତାର ବରଣ ଥିଲା, ଆଚ୍ଛା, ଆଚ୍ଛା। ରଙ୍ଗ ଥିଲା। ହଁ। ତ ସୁବର୍ଣ୍ଣ ପରି ଝଲକୁଥିଲା। ହଁ, ତ ସେଇ ସମୟରେ ସୀତା ବାଧ୍ୟ କଲେ ରାମକେ, ଆଚ୍ଛା। ଯେ ପ୍ରଭୁ ମତେ ହେଟା ଆଣି ଦିଅ। ବାଧ୍ୟ କଲେ ତ ରାମ ବାଧ୍ୟ କି ଯିବାକୁ ପଡଲା। ବାଧ୍ୟ। ସେଇ ସମୟରେ ଯେତେବେଳେ, ହଁ। ସେଇ ସୁବର୍ଣ୍ଣ ମୁର୍ଗୁଣ ପଛେ ଯେତେବେଳେ କୁଦେଇଛନ୍ ରେ ବାବୁ, ହଁ, ହଁ। ସେଇ ସମୟରେ ରାମ ଯେତେବେଳେ ଶର ବିନ୍ଧିଛନ୍, ସେଇ ସମୟରେ କାଣା ହେଇଛେ? କାଁ ହେଇଛେ? ହରେ ଲକ୍ଷ୍ମଣ ମତେ ରକ୍ଷା କର, ଲକ୍ଷ୍ମଣ ମତେ ରକ୍ଷା କର ବୋଲି ମୁର୍ଗୁଣୀ ଡାକିଛନ୍। ତ ସେଇ ସମୟରେ ଲକ୍ଷ୍ମଣ ଛିଡ଼ା ହେଇକରି ମତେ ଗୋଟେ କିଏ ଡାକୁଛେ ବୋଲିଛନ୍। ତ ସେଇ ସମୟରେ ସୀତା କହିଲେ, ତୁମର ଭାଇ ଏତେ ବିପଦରେ ପଡ଼ିଛେ, ତମେ ଡାକୁଛେ, ତମେ କେନ୍ତା ନାଇଁ ଶୁଣୁଛ, ତମେ ଯାଅ। ବେଶ, ବେଶ। ତ ଯାଇଛନ୍। ହଁ, ହଁ। ଯେତେବେଲେ ଲକ୍ଷ୍ମଣ ଯିବାକେ ମନା କରିଛନ୍, ମୋର ଭାଇର ଆଦେଶ ଅଛେ, ମୁଇଁ ନାଇଁ ଯାଏ। ହଁ, ହଁ। ତ ସେଇ ସମୟରେ ତମେ ଭାଇ ନା ଭାଇର ଶତ୍ରୁ? ତମେ, ତମର ଭାଇ ଆଜି ବିପଦରେ ପଡ଼ିଛେ, ତମେ ଭାଇ ଏତେବେଲେ ଧିକ୍କାର କରି ଲକ୍ଷ୍ମଣକେ ଗାଲି ଦେଇଛନ୍। ତାକେ ଧିକ୍କାର କରିଛନ୍। ହଁ, ହଁ, ହଁ। ଧିକ୍କାର କରି ଯେତେବେଲେ ଗାଲି ଦେଇଛନ୍, ଲକ୍ଷ୍ମଣ ତିନି ଗାର କାଟି ଦେଇଛନ୍। ବେଶ, ବେଶ। ତୋର ବାବୁ, ହଁ। ଯେତେବେଲେ ତିନି ଗାର କାଟି କରି ଯାଇଛନ୍, ହଁ, ହଁ। ସେଇ ସମୟରେ ରାବଣ ପଲେଇ ଆଇଛେ। ଆଚ୍ଛା, ଆଚ୍ଛା। ସେଇ ସମୟରେ ରାବଣ କାଣା କରିଛେ? କେନ୍ତା କଲା? ଆସିକରି ଯେତେବେଲେ ସୀତାର ପାଖେ ଠିଆ ଉଠିଛନ୍, ସେଇ ସମୟରେ ତିନି ଗାରକେ ଡେଗି ନାଇଁ ପାରୁଛନ୍। ମାତା, ମତେ ଭିକ୍ଷା ଦିଅ। ହଁ। ତ ସୀତା ଜାନି ପାରିଛନ୍, ଆଜି ମୁଇଁ ତାକେ ଚୁରାମି। ହଁ। ଆଜି ମୁଇଁ ତାକେ ଚୁରାମି। ହଁ। ମତେ କାଣା ଚୁରାମ, ମୁଇଁ ତାକେ ଚୁରାମି। ବେଶ। ତ ସେଇ ସମୟରେ ଯେତେବେଲେ ରାବଣ ପାସକେ ଯେତେବେଲେ କହିଛନ୍, ହଁ। ତ ଋଷିବର, ତମେ ଏଇ ତିନି ଗାରକେ ଡେଗି ନାଇଁ ପାର, ତମର ପାଖକେ ମୁଇଁ ଆଉଛେଁ, ତମେ ସେନେ ରହ। ବେଶ। ତ ସୀତା ଯେତେବେଲେ ଆସିଛନ୍ ପାଖକେ, ତ ରାବଣ ଧରବାକେ ଚେଷ୍ଟା କରିଥିଲେ, ସେଇ ସମୟରେ ନାଇଁ। ଏନ୍ତା କରିଦେଲେ। ନାଇଁ ଋଷିବର, ତମେ ମତେ ଛୁଅଁ ନାଇଁ। ଜଲି ଯିବ। ତମେ ଶହ ଟୁକୁଡ଼ା ହେଇଯିବ। ତମେ ମତେ ଛୁଇଁ ଦେଲେ ଶହ ଶହ ଟୁକୁଡ଼ା ହେଇଯିବ। ତମେ ମତେ ଛୁଅଁ ନାଇଁ। ତ ସେଇ ସମୟରେ ଆଚ୍ଛା। କାଣା କରିଛନ୍? କାଁ କରିଛନ୍? ଆରେ ପୁଷ୍ପ ବିମାନରେ ବସେଇ କରି ସେଇ ସୀତା ଯେ ନେଲା ରାବଣକୁ। ପୁଷ୍ପ ବିମାନରେ କିଏ ବସେଇଥିଲା ଜାଣିଛ? କିଏ? ରାବଣକେ ବସେଇଥିଲା ସୀତା। ହଁ, ହଁ, ହଁ। ତ ବାବୁ, ହଁ। ଚାଲ ମୁଇଁ ଯିମି। ହଁ, ହଁ, ହଁ। ଆସ। ତ କିଏ ଗଲା ଆଗଲି ଜାଣିଛ? ଆଗ ସୀତା ଗଲା। ଆଗଲି ସୀତା ଯାଇକରି ପୁଷ୍ପ ବିମାନରେ ବସଲା। ହଁ, ହଁ। ତ କିଏ କାହାକେ ଚୁରାଲା? ସୀତା ରାବଣକେ ଚୁରାଲା। ସୀତା ରାବଣକେ ଚୁରାଲା। ହଁ, ହଁ, ହଁ। ସୀତା ପୁଷ୍ପ ବିମାନରେ ବସି କରି ରାବଣକୁ ଡାକ ଦେଲା। ଆସ ହେ ଋଷି ଯିବା ବଇଲା। ତ ବାବୁରେ, ଲଙ୍କାପୁରକେ ଯେତେବେଲେ ନେଇଛନ୍, ଆସ ହେ ନାରଦ, ଆସ ଋଷିବର, ଏବେ ଆମେ ଯୁଗ ଧ୍ୟାନ କରିବା। ତ ତୁମର ସେଇ ଦେଶକୁ ଯିବା। ତ ଯେତେବେଲେ ରାବଣ ଯାଇଛନ୍ ପରେ ପରେ, ତାକର ପଛେ ପଛେ ଯାଇକରି ରାବଣ ଛିବାର ନାଇଁ। ଯଦି ବାବୁରେ, ଆମର ଆଜ୍ଞା ମାନେ ବି କହେବେ, ଏନେ ଉତ୍ତର ଦେବେ, ବହୁତ କମେଣ୍ଟ ବି କରବେ, କାଏଁ ବୋଲିକରି ଯଦି ରାବଣ ନାଇଁ ନେଇକରି ସୀତା ତାର ସୁଖେ ଯାଇଥିଲା, ଏଁ? ଯଦି ଇନେ ଯଦି ଘିଚି ଘିଚି ରାବଣ ନେଇଥିଲା ସୀତାକେ, ତ ଅଶୋକ ବନେ କାଁ ହେଲା ଯେ ଟିକେ ଛି ନାଇଁ ପାରଲା ରେ ବାବୁ? ଏଁ? ଇନେ ବୋ ଛିଛେ ତ ହେନେ ବି ଛିବାର କଥା। ସେଥିର୍ ଲାଗି ନାଇଁ ଛି ପାରବା। ଆଚ୍ଛା, ଆଚ୍ଛା। ତ ରାବଣ ଯଦି ସୀତାକେ ଛି ଦେଲା, ଶହ ଟୁକୁଡ଼ା ହେଇଯିବା। ରାବଣ ଶାପ ଅଛେ, ଶାପ ପାଇଛେ। ତେଣୁକରି ରାବଣ ଛି ନାଇଁ ପାରୁଥାଇ। ଆଚ୍ଛା। ତ ସୀତା ନିଜେ ଯାଇଥିଲା। କାହେଁ ଲାଗି ରାବଣକେ ମୁଇଁ ଏନ୍ତା କଲେ ଏକା ନାଇଁ ପାରମି। ତ ସୀତା ନିଜେ ରାବଣକେ ଚୋରି କରିଥିଲା। ତାପରେ ଯାଇ ତାକେ ମରେ ହେବା, ନା ହେଲେ ନାଇଁ ମରେ। ତ ବାବୁରେ, ଅଶୋକ ବନରେ ନେଇ ରଖିଥିଲା ସେହି ସେ ସୀତାକୁ। ରହ, ଏଇଟା ଗୋଟେ ଛେକି ଛେକି ଅଛି। ଯେତେବେଲେ ଅଶୋକ ବନରେ ନେଇକରି ସୀତାକେ ରଖିଛନ୍, ସୀତା କାଣା କରିଛନ୍? କେନ୍ତା କଲେ? ତମର ପାଖେ ମୁଇଁ ଯିମି, ତମେ ଜଲି ଯିବ, ଶହ ଶହ ଟୁକୁଡ଼ା ହେଇଯିବ ପ୍ରଭୁ। ତ ସୀତା କହିଛନ୍, ହେ ଋଷିବର, ମୁଇଁ ତମର ମାନେ ତମର ଲଙ୍କାକେ ନାଇଁ, ଲଙ୍କାର ତମର ହେ ଅଶୋକ ବନରେ ରହେ। ତମର ଲଙ୍କାକେ ଗଲେ ଫର୍ଚା ପାଉଁଶ ହେଇଯିବା। ସବୁ ପାଉଁଶ ହେଇଯିବା। ହେଲେ ମୁଇଁ ଅଶୋକ ବନରେ ରହେ। ବେଶ, ବେଶ। ତ ଅଶୋକ ବନରେ ଯେତେବେଲେ ରହିଲେ, ସେଇ ସମୟରେ କାଣା ହେଇଛେ ଜାଣିଛ? କାଣା ହେଲା? ତ ବାବୁରେ, ଆରେ ଏହା ଶୁଣି ରାବଣ ଯେ ମନେ ବିଚାରିଲା, ଆହା ମନେ ବିଚାରିଲା। ମହାଲକ୍ଷ୍ମୀ ଆସିଛନ୍ତି ମନେ ଭାବୁଥିଲା, ମନେ ଭାବୁଥିଲା ଆଜ୍ଞା, ମନେ ଭାବୁଥିଲା, ଆହା ମନେ ଭାବୁଥିଲା। ଆହା ମୋର କି ଭାଗ୍ୟ ବିଧାତା ଲେଖିଲା। ତ ବାବୁରେ, ଏହି କଥା ଭାବିକରି ରାବଣ ମନେ ମନେ ଖୁସି ହଉଥିଲା। ଆହା ମୋର କେତେ ବଡ଼ ଭାଗ୍ୟ, ମୋ ଠାନକେ ସେହି ଜଗତ ଜନନୀ, ସେହି ମାତା ଆସିଛନ୍। ହେଁ? ମୋର ଏଇ ପାପର ସବୁ ପୁଣ୍ୟ ହେଇଗଲା। ମୁଇଁ ଆର୍ କାଣା ମାଗମି? ଆରେ ତେଣୁ କରି ଅଗୋ ଥାଳି ଧରି ଯେ ଆସିଲେ, ଆହା ଧରି ଯେ ଆସିଲେ। ସୀତା ପାଦ ତଳେ ବସି ସେବା ଯେ କରିଲେ, ସେବା ଯେ କରିଲେ, ଆଜ୍ଞା ସେବା ଯେ କରିଲେ, ଆଜ୍ଞା ସେବା ଯେ କରିଲେ। ଆପଣଙ୍କ ମନେ ମନେ ସେହି ବିଚାରିଲେ। ତ ଯେତେବେଳେ ସେବା କରୁଥିଲେ ସୀତାକେ, ହଁ, ହଁ। ସେଇ ସମୟରେ ମନେ ମନେ ପ୍ରଭୁ, ହଁ। ମତେ କେନ୍ତା ନେଇଯାଅ, ହେ ମା, ତମେ ମତେ ଉଦ୍ଧାର କରିପାରବ ଏହି ପାପୀ ଜନ୍ମରୁ। ତ ରାମ କିଏ ଥିଲେ ଯେ, ରାବଣ କିଏ ଥିଲେ ଜାଣିଛ ରେ ବାବୁ? କିଏ? ତ ବାବୁରେ, ସେ ବିଷ୍ଣୁ ନାରାୟଣଙ୍କର ପରମ ଭକ୍ତ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କେତେ ଜନ୍ମ ମାଗିଥିଲେ ଜାଣିଛ? ମୁଇଁ ତମର ଶତ୍ରୁ ହେଇକରି ତିନି ଜନ୍ମରେ ମୁଇଁ ତମର ବୈକୁଣ୍ଠକେ ଫିରି ଆସିବି ପ୍ରଭୁ। ହଁ, ହଁ। ତିନି ଜନ୍ମରେ। ଆରେ ମୁଇଁ ସାତ ଜନ୍ମ ତକ ନାଇଁ ରହିପାରେ ପ୍ରଭୁ, ମୁଇଁ ଅଲଗା ତମନୁ ରହି ନାଇଁ ପାରେ ପ୍ରଭୁ। ମତେ କଳେ ବଳେ କୌଶଳେ ତମେ ମାରିଦିଅ ପ୍ରଭୁ। ମୋରେ ତିନି ଜନ୍ମରେ ମତେ ତମର ପାଖକେ ନିଅ ପ୍ରଭୁ। ବେଶ, ବେଶ। ତେଣୁକରି ମାତା ଲକ୍ଷ୍ମୀକେ ସେବା କରିଥିଲେ। ହଁ, ହଁ, ହଁ। ତ ବାବୁରେ, କାଣା ହେଇଛି ଜାଣିଛ? କାଣା ହେଇଛି? ଏହି କଥା ସେବା କରୁ ଯେତେବେଲେ ଥିଲେ, ଯେତେବେଲେ ଯେ ଥିଲେ। ଲକ୍ଷ୍ମଣ ତାହା ଦେଖି ହରଷ ହୋଇଲେ। ତ ଯେତେ ଦିନ ଅଯୋଧ୍ୟାରେ ଛାଡ଼ିକରି, ଆଚ୍ଛା, ଆଚ୍ଛା। ଯେତେବେଲେ ବନବାସ ଯାଇଛନ୍, ସେହି ଦିନ କରି ବାବୁରେ ଯେତେବେଲେ ସୀତା ଚୁରି ହେଇଛେ, ହଁ, ହଁ, ହଁ। ଅଶୋକ ବନରେ ନେଇକରି ରାବଣ ରଖିଛନ୍। ଆରେ ନିତିଦିନ ତାକେ ସେବା କରୁଛନ୍। ହଁ, ହଁ। ତ ସେହି ସମୟରେ କାଣା ହେଇଛେ? କେନ୍ତା ହେଲା? ଯେତେବେଲେ ସେତୁ ବନ୍ଧ ବାନ୍ଧିଲେ, ସେହି ସମୟରେ ଦିନେ ଦେଖି ଯାଇଥିଲେ କିଏ? କିଏ? ହନୁମାନ ବସେଇକରି ନେଇଥିଲେ। ହଁ, ହଁ। କାହାକେ ନେଇଥିଲେ ଜାଣିଛ? କାହାକେ? ଲକ୍ଷ୍ମଣକେ ନେଇଥିଲେ। ହଁ, ହଁ। ଲକ୍ଷ୍ମଣ ଯାଇକରି ଦେଖିଥିଲେ ମାତା ସୀତାକେ ବସେଇକରି ସେବା କରୁଛନ୍ ନିତିଦିନ। ହଁ, ହଁ, ହଁ। ତ ଯେତେବେଲେ ସେବା କରୁଛନ୍ ଦେଖିଦେଲେ, ସେଇ ସମୟରେ ଲକ୍ଷ୍ମଣକେ କହିଥିଲେ। କିଏ କହିଥିଲେ ଜାଣିଛ? ରାବଣ କହିଥିଲା, ହେ ଲକ୍ଷ୍ମଣ, ତୁମେ ମୋର କଥା ଗୁଟେ ରଖବାର ପଡ଼ବା। ତମକେ ତମର ଏଇ ସୀତାଙ୍କର ରାଣ, ତମକେ ତମର ପ୍ରଭୁ ରାମଙ୍କର ରାଣ, ଇ କଥା ସବୁବେଲେ ଲୁକେଇ କରି ରଖବ। ଯଦି ନାଇଁ ରଖବ, ତମକେ ମାରିଦେବି। ବେଶ, ବେଶ। ତ ବୋଲିଥିଲେ ରେ ବାବୁ, ସେଇ ସମୟରେ ଏଇ କଥାଟା ଲୁକେଇ କରି ରଖିଥିଲେ ଯେ ରାମକେ ନାଇଁ କହିଥାଇ। ବେଶ। ଯେ ସୀତାକେ ନେଇକରି ପୂଜା କରୁଛନ୍। ହଁ, ହଁ। ତ କାଣା ହେଇଛେ? କାଣା ହେଇଛେ? ତ ବାବୁରେ, ଆରେ ସେତୁ ବନ୍ଧ ବାଣୀ ରାମ, ସେତୁ ବନ୍ଧ ବାଣୀ ରାମ, ଆରେ ଲଙ୍କାରେ ଯେ ଗଲେ, ଆହା ଲଙ୍କାରେ ଯେ ଗଲେ। ରାବଣ ବଧ କରି ସୀତାକୁ ଆଣିଲେ। ତ ବାବୁରେ, କାଣା ହେଇଛେ ଜାଣିଛ? କାଣା ହେଇଛେ? ସଖା ହୋ, ଆରେ ପ୍ରଥମ ଜନ୍ମ ତାର ସମ୍ପୂର୍ଣ୍ଣ ହୋଇଲା, ଆହା ସମ୍ପୂର୍ଣ୍ଣ ହୋଇଲା। ଦ୍ୱାପରରେ ଦେଖା ହେମା ବୋଲି ସେ କହିଲା। ଦ୍ୱାପରରେ ଦେଖା ହେମା ବୋଲି ହେ କହିଲା, ଆହା ବୋଲି ଯେ କହିଲା। ପ୍ରଥମ ଜନ୍ମ ମୋର ସମ୍ପୂର୍ଣ୍ଣ ଯେ ହେଲା। ତ ଯେତେବେଲେ ରେ ବାବୁ, ତ କେତେ ଜନ୍ମ ମାଗିଥିଲେ? ହଁ, ହଁ। ତ ଶତ୍ରୁ ହେଇକରି ଋଷି ଶାପ ପାଇକରି ସେମାନେ, ଆଚ୍ଛା। ତିନି ଜନ୍ମ ତକ୍। ତ ଦିନେ ଭଗବାନଙ୍କର ଜଗୁଆଲି ଥିଲେ, ହଁ, ହଁ। ତେଣୁକରି ଋଷିମାନଙ୍କର ଶାପ, ମାନେ ଶାପ ପାଇକରି ସେମାନେ, ହଁ, ହଁ। ରାକ୍ଷସ ହେଇଯାଇଥିଲେ। ଆଚ୍ଛା, ଆଚ୍ଛା। ତ ତିନି ଜନ୍ମ ତକ୍ ସେମାନେ, ହଁ, ହଁ। ରାକ୍ଷସ ହେବେ କେନ୍ କେନ୍ ଯୁଗରେ? ବେଶ। ତ୍ରେତୟାରେ ରାବଣ ହେଇକରି ଜନ୍ମ ହେଲେ, ପ୍ରଥମ ଅବତାରରେ ତାଙ୍କର ମୁକ୍ତି ପାଇଲେ। ତ ଦ୍ୱାପରରେ ବାବୁରେ, ଦ୍ୱାପରେ ଜନ୍ମ ବି ନେଇଛନ୍। ଆଚ୍ଛା, ଆଚ୍ଛା। ତ କେନ୍ କେନ୍ ରୂପରେ ନେଇଛନ୍ ଜାଣିଛନ୍? ହଁ। ତ ସଖା, ଦ୍ୱାପରେ ବାବୁରେ, ଇଆଡ଼େ ଶୁଣ। ହଁ, ହଁ। ତ ଦ୍ୱାପରେ ବି ଜନ୍ମ ନେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ଦ୍ୱାପରରେ କଂସ ରାଜା ସାଙ୍ଗେ ରହୁଛନ୍। ବେଶ, ବେଶ। ତ ସେଣୁ କରି ଯେତେବେଲେ କୃଷ୍ଣ ଆସିକି ବଧ କରିଛନ୍, ହଁ, ହଁ। ସେଇ ସମୟରେ ଦୁଇଟା ଅବତାର ତାଙ୍କର ଧ୍ୱଂସ ହେଇଛନ୍। ତ ମୁକ୍ତି ପାଇକରି ତିନିଟା ଅବତାର କଲି ଯୁଗରେ ହେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇନୁ ଆଗକେ ନାଇଁ ବଢୁ, ବହୁତ ଲମ୍ବା ଅଛେ। ହଁ, ହଁ। ତ ଏହିପରି ରାମାୟଣ ଗ୍ରନ୍ଥରେ ରହିଲା, ଆଜ୍ଞା ଗ୍ରନ୍ଥରେ ରହିଲା। ଭୁଲ ଥିଲେ କ୍ଷମା ଦେବ ଆହେ ବବଲା। ଯାହା ପଢ଼ିଥିଲି ଆଜ୍ଞା କହିଲି ବୁଝାଇ, ଆଜ୍ଞା କହିଲି ବୁଝାଇ। ଭୁଲ ଥିଲେ କ୍ଷମା ଦେବ ଆହେ ସାଧୁ ଭାଇ। ତ ବାବୁରେ, ହେଲେ ଗୁଟେ କଥା, ମୁଇଁ କାଣା କରମି ବୋଲଛେ? ହଁ, ମୋର୍ କିଛି ଉପାୟ ନାଇଁ ଦିଶବାର୍ ରେ ବାବୁ। ଆମେ ଆର୍ ସେତାକୁ ଟିକେ ଡାକମା କାଁ ବୋଲଛେଁ। କାହାକେ ସଖା? ସେ ଆମର ଦୂତୀ ବୁଢ଼ୀକେ। ଆହା। ଦୂତୀ ବୁଢ଼ୀକେ। ସତ୍ କଥା ତ। ହଁ, ହଁ। ସଖା। ହଁ। ହରି ହେ ଗୋପେ 34 ଯୁକ୍ତ ଗୋପାଳୁଣୀ, ଆଠ ଗୋଟି ଗ୍ରାମେ ତାଙ୍କ ରହିଣୀ। ଶ୍ରୀରାମ ପରେ ଅଯୋଧ୍ୟା ବାସିନୀ। ଶ୍ରୀରାମ ପରେ ଅଯୋଧ୍ୟା ବାସିନୀ।